ດິນໄຫວ ຂໍໃຫ້ຄຸນຄູ ແລະ ນັກຮຽນ ຢຸດທຳກິດຈະກຳ ແລະ ຫາທີ່ຫຼົບໄພ ເພື່ອຄວາມປອດໄພຄ່ະ. ຂະນະນີ້ເກີດເຫດແຜ່ນດິນໄຫວ ຂໍໃຫ້ຄຸນຄູ ແລະ ນັກຮຽນ ຢຸດທຳກິດຈະກຳ ແລະ ຫາທີ່ຫຼົບໄພ ເພື່ອຄວາມປອດໄພຄ່ະ. ຂະນະນີ້ເຫດການແຜ່ນດິນໄຫວສະຫງົບລົງແລ້ວ ຂໍໃຫ້ຄຸນຄູ ແລະ ນັກຮຽນທຸກຄົນ ເຄື່ອນຍ້າຍໄປຍັງຈຸດລວມພົນໃນເວລານີ້ຄ່ະ. ຂະນະນີ້ເຫດການແຜ່ນດິນໄຫວສະຫງົບລົງແລ້ວ ຂໍໃຫ້ຄຸນຄູ ແລະ ນັກຮຽນທຸກຄົນ ເຄື່ອນຍ້າຍໄປຍັງຈຸດລວມພົນໃນເວລານີ້ຄ່ະ.